ཅིག་བསྟན། བུ་ཚ་ང་ལ་བདེ་མོ་མི་ཚོར། ཡིན་ཀྱང་ངེ་རང་མཇལ་ཏེ་སྟིང་ན་ཅི་ཤེས་ང་ལ་ཅི་སོང་། ཡིན་ཀྱང་ངེ་རང་མཇལ་ཏེ་སྟིང་ན་ཅི་ཤེས་ང་ལ་ཅི་སོང་། ཧ་ལ་ཧི་ལི་ཤ་རི་གཅེས་པའི་འཇིག་རྟེན་ནང་ལ། བུ་ཚའི་སེམས་པོ་བདེན་འཛིན་དང་གཉིས་འཛིན་ཙོགས་ཡིན། ཧོ་བུ་ཚའི་སེམས་པོ་བདེན་འཛིན་དང་གཉིས་འཛིན་ཙོགས་ཡིན། ཇུ་ལེ། ཕེ་ཟལ་ལེ། ཏེ་ནེ་ཚང་མ་ལ་དྭགས་པ་མང་པོ་ཏེ་ནེ་ཉེ་རང་སྐོར་ལ་རྒྱུས་ཡོད་དེ་ནོག། ཨིན་ནའང་ཏེ་ནེ་དེ་རིང་ཨིན་ཊར་བིའུ་ན་ཕེ་ཟལ་རང་སྐོར་ལ་ཙ་པིག་ཞིག་མོལ་ན་ཏེ་ནེ་ཉེ་རང་ཀ་ནེ་སྐྱོད་དེ་ཡང་ཏེ་ནེ་གླུ་དབྱངས་ཟེར་ན་མིའུ་ཟིག་ཨིན་ན་ཀ་ཟུག་ཤིག་ཉེ་རང་ཨིན་ཊ་རེསྚ་སྐྱེས་ཟེར་ཀ་ནེ་ཀ་སི་ཊོ་རི་ཙ་པིག་ཞིག་མོལ་ན་ལེ། ཚང་མའི་སང་སྔོན་ལ་ངེ་ཞ་མི་ཌི་ཡ་པ་ཚང་མ་སྙིང་ཐག་པ་ནེ་ཐུགས་རྗེ་ཆེ། ཨིན་ཊར་བིའུ་ཕི་བོད་ཆས་སུ་ཕི་ལེ། ཏེ་ནེ་བ་ཀི་གཟིགས་མོ་པ་ལང་ཡ་ཚང་མ་ལ་ཇུ་ལེ་ཨས་ལམ་ཨ་ལེ་ཀུམ། ཏེ་ནེ་ངའི་མིང་ང་ཕེ་སལ་ལ་ཞུ་རིན་ལེ། ཏེ་ནེ་ང་ཨེ་ཛ་ཨ་པྲོ་ཕེ་ཤན་ང་མིའུ་ཟི་ཤན་ཅིག་ཨིན་ལེ། ཏེ་ནེ་ང་ལ་ནུབ་རའི་ཡུལ་ཏུར་ཏུབ་ནེ་ཨིན་ལེ། ཏེ་ནེ་ཆུང་དུས་ནེ་ཕར་ལ་གླུ་བཏང་ཅེས་སི་མ་སྐབས་མང་པོ་རིག་ཐོབ་བང་ཐོབ་པ་ཏེ་ནེ་ང་ཏང་ཡུལ་ཁོ་རང་ཁྲོམ་ས་ཨིན་འགྲོ་ཡ་ང་ཏང་15 ཨོ་གསྟ་ཙོགས་ཤིག་ཨིན་འགྲོ་ཡ་26 ཇན་ཝ་རི་ཙོགས་ཤིག་ཨིན་འགྲོ། འོ་ཟུག་རི་ཡ་ཡོད་ཟ་ན་ཧ་མེ་ཤ་པར་ཊི་སི་པེཊ་ཅོ་ཏེ་ནོག། ཏེ་ཟ་ན་ཕར་ལ་གླུའི་སེས་གླུའི་ན་ཙ་པིག་ཐད་པོ་རིག་ཡོད་ཏེ་ནོག། ཏེ་ནེ་ང་སྟིང་ནེ་JNV་སྐུལ་ལ་ཡོང་ཟ་ན་ཏེ་གང་ཡང་སྐབས་མང་པོ་ཐོབ་ཆེ་ཟ་ན་སྐུལ་ལ་མ་ཡང་ཨིན་ཝའི་རོན་མེནཊ་མ་རྒྱལ་ལ་ཏེ་ཀོ་ཀ་རི་ཀུ་ལར་ཨེག་ཊི་བི་ཊིས་སུ་ནི་ཤ་ཆེ་ཟ་ན་པར་ཊ་ཨོཕ་ཨེ་ཀེ་ཌེ་མིག་ཙོགས་ཤིག་མེད་ནང་ཨིན་ན་ཟོང་ཙ་པིག་ཞིག་སྐབས་མང་པོ་ཐོབ་པ་ཏེ་ནེ་ཧ་ལེ། ཏེ་ནེ་ཏེ་སྟིང་ནེ་ང་ལྡི་ལི་ཡུ་ནི་ཝར་སི་ཊི་ང་མིའུ་ཟིག་སོ་སའི་ཊི་ནང་ཡོད་པིན་ཡ་ལེ། ཏེ་ནེ་ཏེ་ན་ཊའིམ་མི་ཧིས་ཧོ་ལི་ནེས་འབྲུག་ཆེན་རིན་པོ་ཆེ་ཡ་ཁོང་ནི་དུན་ལ་པར་ཕོརམ་ཅེས་སི་སྐབས་ཐོབ་པ་ཏེ་ནེ་ཏེ་ཊའིམ་མི་ཁོང་ནི་མ་ང་སཔོར་ཊ་མ་རྒྱལ་ལ་ཟ་ཏེ་ནེ་ང་མུམ་བའི་ཡ་1་ཡར་ཌི་པི་ལོ་མ་ཀོར་སི་ཨང་ཅོས་ཏེ་ནེ་ཏེ་ནེ་དག་ས་ད་ཕུལ་ཊའིམ་མིའུ་ཟི་ཤན་ཨང་ཅོས་ཏེ། ཏེ་ནེ་ཉེ་ཐུབ་རང་ཏེ་ནེ་ཚོར་ཅེས་ལ་ཏེ་ནེ་ཕེ་སལ་རང་ཏེ་ནེ་རེཌ་FM་མི་ནང་པོ་ཐུགས་ས་མཛད་ཏོག་ཞུ་རག་ལ་ལེ། ཏེ་ནེ་རེཌ་FM་མི་ཕྱག་ལས་པོ་ཀོག་ཤིག་ཡོད་ཏེ་ནོག། ཏེ་ནེ་ལ་དྭགས་ས་ད་གོ་མ་ལོན་ཆ་ཅོ་མཛད་ཏེ་ནོག། ཏེ་ནེ་ཀ་ཟུག་ཤིག་ཉེ་རང་ཕྱག་ལས་སུ་ཏེ་སྐོར་ལ་ཙ་པིག་ཞིག་ལ་ལེ། ཚང་མའི་སང་ད་བ་ཀི་རེ་ཌིའོ་ཁོ་རང་མ་ཧ་མེ་ཤ་ང་མ་ཕེ་སི་ནེ་ཊིང་ཚོར་ར་ཏེ་ནེ་ཧ་ལེ་ལེ། ཅི་ཟེར་ན་ཆུང་ཟ་ན་ད་ཨི་ཌི་ཇི་ཊལ་མི་ཌི་ཡ་པ་ལེཊ་ཕོརམ་གུན་མེད་ཟ་ནེ་ཕར་ལ་རེ་ཌིའོ་ང་ཏང་ཚང་མས་ཨ་ཡ་མ་ཧོས་ཊེལ་ལ་ཚང་ཉན་ན་ཏེ་ནེ་ན་ཟོ་མ་རེ་ཌིའོ་མ་ཡང་ང་ཏང་མི་ཌི་ཡམ་པོ་མ་ཆེན་མིག་ཚོར་ར་ང་ད་རུང་ཕིལ་ཆ་རག། ཨི་ཝེན་དོ་ང་ཏང་དག་ས་ཌི་ཇི་ཊལ་མ་པ་ལེཊ་ཕོརམ་གུན་མ་ཆེན་མོ་ཆ་ནང་རེ་ཌིའོ་ད་རུང་ང་ཨིམ་པོར་ཊེནས་པོ་ཕིལ་ཆ་རག་ཧ་ལེ། ཏེ་ནེ་དག་ས་ང་ད་ཨིན་ན་ཟོ་རེ་ཌིའོ་ན་ལ་ཤོས་སི་ང་ཅང་ཨེགས་པི་རི་ཡན་སི་ཞིག་ད་མེད་ཡ་ལེ། མ་དག་ས་རེཌ་FM་ལ་ཡོང་དུག་ཟེར་པ་སང་ཏེ་ན་ང་འོ་དེ་སྐབས་ཐོབ་ཧ་ལེ། ཏེ་ནེ་ང་ཏེ་བོ་མ་ཙ་པིག་ཨིན་ཊ་རེས་ཊིང་ཚོར། མེན་ཅིས་པོ་ཆེ་ང་རང་མིའུ་ཟི་ཤན་ཅིག་ཨིན་པ་ན་ཕར་ལ་ང་ཧ་མེ་ཤ་འོ་ན་པིན་ཀི་ང་མིའུ་ཟིག་ན་རི་ལེ་ཊེཌ་ཅ་ལག་ཅིག་ད་ཆོན་ཧ་ལ་ཀ་བོ་ཙ་པིག་ཕུལ་ཊའིམ་ཙོགས་ཤིག་ཆོ་ཅེས་ཤིག། ཏེ་ནེ་ང་ཨི་སྐབས་སུ་རེཌ་FM་སྐབས་སུ་མ་རྒྱལ་ལེགས་ན་མ་ཕན་པོ་ཚོར་ཧ་ལེ། ཆེ་ཟེར་ན་ཅིག་པ་ད་ང་རང་མིའུ་ཟི་ཤན་སོང་པ་སང་རེཌ་FM་བོའང་མིའུ་ཟིག་རི་ལེ་ཊེཌ་མང་རེ་དུག་པིན་མིའུ་ཟིག་གི་ཕིལཌ་ན། ཏེ་ནེ་གཉིས་པའོ་ང་ཏི་ཨིན་ཌི་པེན་ཌེནས་སིན་ནོ་ལང་རྒྱལ་ལ་ཆགས་སོང་། ཆེ་ཟེར་ན་ཁོ་ནི་ཟེར་དུག་པིན་ཀི་ཧམ་ནེ་ལ་དྭགས་ཀི་ག་ནེ་བི་ཅ་ལ་ནེ་ཏོ་ང་ཡ་ང་རང་ཨེ་ཛ་ཨིན་ཌི་པེན་ཌེནཊ་མིའུ་ཟི་ཤན་ཅིག་སོང་པ་སང་ང་ཡ་མ་ཁག་པོ་ཆ་པིན། ཆེ་ཟེར་ན་ང་ཏང་ན་ཕི་ལིམ་ཨིན་ཌས་ཊྲི་ཙོགས་ཤིག་མེད་སོང་ཀ་བོ་ན་ང་ཡ་པི་ལེ་བེག་ཅོ་ཨིན་ཡ་ན་ང་ཡ་ཁྱེད་ནང་ཡང་ཨི་ཟུག་ཤིག་པ་ལེཊ་ཕོརམ་ཞིག་ཡ་དུར་དར་ཤན་ཙོགས་ཤིག་ཀ་ཡ་ཏེ་ངོ་ཤིག་ཡ་ང་ཏང་ཨི་ཟུག་ཤིག་ཆ་ཅེས་ཤིག་མ་ནེ་མེད་ད་ནོག་པ་ལེ། ཀི་ཀ་བོ་ང་ཏི་ང་ཡ་ཨརཊ་ཕོརམ་བོ་ཡ་ང་ཡ་དག་སེ་མོ་ཌརན་གླུ་ཚང་མ་ཨ་ཀ་ཕུད་ཅེས་ཤིག་སྐབས་ཙོགས་ཤིག་མ་མེད་ནོག་མ། རེཌ་FM་ན་ཨི་ཅ་ལག་པོ་ང་ལ་དེ་ཡ་ཚོར་ཅེས་ན་ཁོ་ནི་ལོ་ལ་དྭགས་ཀི་ཇིད་ནེ་བི་མ་ཏླབ་ཇོ་རི་ནའུན་མེད་ནང་སོ་མ་ཨར་ཊིསཊ་ན་ཏེ་ཚང་མའི་གླུའང་ཨི་ཀ་ཕུད་ཅེས་སྐབས་སོབ་ཆ་དུག་པིན། ཏེ་ནེ་ངས་བསམ་ཨིའུ་ང་རང་མིའུ་ཟི་ཤན་ཅིག་ཨིན་པ་ན་ཕར་ལ་ང་ཨིའུ་ཙ་པིག་མ་རི་ལེཊ་སོང་ང་། ཏེ་ནེ་ང་ཏེ་ཕི་ཡ་རེཌ་FM་ཡོང་པོ་ཨེ་ཛ་ཨེན་ཨར་ཇེ་ལ་ཤི་སོང་ཏེ་ཕི་ཡ་ཙ་པིག་མ་ལེ་ཡ་ཚོར། ཏེ་ནེ་དག་ས་འོ་མེན་པོ་ང་ཨེ་ཛ་ཨེན་ཨར་ཇེ་ཁོ་ནི་ཡོང་པོ་ཨི་ཟུག་ལ་ཤི་སོང་ལེ་ཟིན། ད་ཨི་ང་ཏང་རེཌ་FM་པོ་ང་ཏང་ཞག་པོ་གཅིག་གཉིས་ཤིག་ནང་ལེ་ན་འགོ་འཛུགས་ཆ་ཅེས་མོལ་ཁན་ང་ཞ་ཚོར་ར་ལ་ལེ། ད་སོང་མ་ཨིན་ན་སྒྲིག་རིམ་ཀ་ཟུག་ཤིག་ཡོང་ཅེས་ནོག། ཏེ་ནེ་ཨི་བོ་ང་ཏང་མི་མང་ལ་དྭགས་སི་མི་མང་ཀ་རི་ཇན་ཚུགས་པའི་ང་ཏང་སན་ཐུབ་ཅེས་ནོག་གོང་ལེ་ཉེ་ཞའི་པྲོ་གྲམ་པོ། དག་ས་མེན་པོ་ཁེ་ཏང་ཨིན་ན་ད་པྲོ་གྲམ་ད་ང་ཏང་མ་ཨི་ཟུག་ཤིག་མེད་ཀྱག་ལེ། མ་ཨེན་ཊར་ཊེན་མེནཊ་པོ་མ་རིག་ཡོད་ཀྱག་སམ་མ་རག། ངས་ཆེ་ཟེར་ན་རེཌ་FM་ཨིན་ན་ཆེ་ཟེར་ན་ཁོ་ནི་ཕོར་མེཊ་པོ་ཁོ་རང་འོ་ཟུག་ཤིག་ནོག་ལེ། བེ་ཤ་ང་ཏང་ནིའུས་ན་ང་ཏང་ལ་དྭགས་སྐུ་རི་ལེ་ཁོ་རང་ཨབ་ཌེཊ་ཙོགས་ཤིག་མ་ཐོབ་ཅེས་ནོག་ལེ། ང་ཏང་ལ་དྭགས་ན་རི་ལེ་ཊེཌ་ཉམ་པོ་ཉམ་པོ་གླུ་དབྱངས་ན་ཡང་ཨེན་ཊར་ཊེན་མེནཊ་ནི་སོར་སི་ཡ་སྤོར་ཊི་ཨིན་འགྲོ་ཡ་བོ་ལི་ཝུཌ་ཨིན་འགྲོ་ཡ་མ་ཏླབ་ང་ཏང་ཚང་མ་ཨེན་ཊར་ཊེན་མེནཊ་ཅིག་གོས་ས་ལེ། ཏེ་ཕི་ཡ་འོ་དོ་ན་མ་རི་ལེ་ཊེཌ་རིག་པྲོ་གྲམ་མ་མང་པོ་ཡོད་ཀྱག་ལེ། ཏེ་ནེ་ཁོ་ཨར་ཇེ་དག་ས་ང་ཡ་ལ་དྭགས་པ་གཉིས་ཡོད་ཀྱག་ལེ། ཏེ་མན་པ་ཡང་ཕི་ལོག་ནེ་སིན་ཌི་ཀེཊ་རང་ཆ་ནོག། སིན་ཌི་ཀེཊ་ཟེར་ན་ང་ཏང་ཡང་ཡུལ་ལྗོངས་ཡ་ལྡི་ལི་ཨར་ཇེ་ཅིག་གི་ཏེ་ཡང་ཨི་ཀ་ཁོ་ནི་ཏེ་ཡང་ཨི་ཀ་ང་ཏང་ཉན་ཅེས་ལ་ཐོབ་པ་ནོག་ཧ་ལེ། ཏེ་ནེ་ཉམ་པོ་ཉམ་པོ་ཨིའུ་དག་ས་མེན་པོ་གི་ཏང་ལེ་ཁོ་རི་ཨི་ཟུག་ཨིན་ན་ནོག་ལེ། ལེ་ཁོ་རང་སི་ཊི་ཨ་རའུནཌ་འགྲུལ་ཅེས་ནོག་ལེ། ད་ཏེ་ནང་ནེ་ཕི་རི་ཀུ་ཝེན་སི་ཙ་པིག་ཟུམ་མ་འགྲོ་ལེ། ངའི་བསམ་པའི་ན་ཙ་པིག་ཤམ་མི་བན་ཚུགས་པའི་ཡ་ནུབ་རེ་བན་ཚུགས་པའི་ཡ་ཨི་སའིཌ་ལ་ཁ་རུ་སའིཌ་ཚུགས་ཚུགས་འོ་ཟུག་ འོ་ཙམ་ཞིག་འགྲུལ་ལ་འགྲོ་ས་མ་རེད། ཏེ་མན་པ་ཡང་ང་ཏང་རེཌ་FM ང་ཏང་ལྡི་ལི་ངུན་ལ་ཡོད་དེ་ནོག་ལ། ཏེ་ངུན་ལ་ང་ཏང་ལ་དྭགས་པ་སན་ཁན་ཡོད་ན་ང་ཏང་ཏེ་ང་ཏང་ཨི་ལ་དྭགས་སི་སྒྲིག་རིམ་པོ་ཏེ་ངུན་ལ་ང་ཏང་བི་ཝར་ལི་སི་ནར་ངུན་ལ་ཚོར་ཅེས་ནོག་ལ། དག་ས་ཟུག་པོ་འོ་ཙམ་ཞིག་ཏ་ཀི་ལི་ཡར་མེད་ཡ་ལེ། མ་གར་མེན་བོ་གི་ཏང་ང་ཏི་ལ་དྭགས་སི་ཀ་རུ་རེཌ་FM ཀ་རུ་ཡོད་ན་ཏོ་ཁོ་རང་ཡི་ཇེ་སེ་ལྡི་ལི་ཡོད་ན་ལྡི་ལི་NCR ཏོ་ལྡི་ལི NCR ལ་མ་ན་ཚོར་ཅེས་མ་ནོག། ཇེ་སེ་ཇེ་པུར་ཙོགས་ཤིག་ཡོད་ན་ཡ་ཇམ་མུ་ཡོད་ན་ཇམ་མུ་ཡོད་མ་ནོག། སི་རི་ན་གར་ཏོ་སི་རི་ན་གར་ཁུ་རི་ཕེ་ནོག་ལེ། ད་དག་ས་རེཌ་FM ལེ་པེས་པ་ན་ཕན་ལ་མེན་ཕོ་ཀས་པོ་རེཌ་FM ལེ་ཁོ་རང་ངེ་ཁོ་རུང་ལ་ཚོར་ཅེས་མ་ཡིན་ནོག་ལེ། བ་ཀི་ད་ང་ཏང་སིན་ཌི་ཀེཊ་ཆ་ལ་ཙོགས་ལ་ང་ཡི་པྲོ་གྲམ་ཙོགས་ཤིག་ཡང་ཨ་འོན་ལ་ཉན་ཅེས་ལ་ཁོ་ནི་གཞུང་གཞུང་ཨ་ཨི་ཟུག་ཤིག་ཅོ་ཨ་འགྲོ་ལེ། FM བོ་ཁེ་ཏེ་ན་ང་ཏང་ལ་དྭགས་ལ་སོ་མ་ཞིག་བིང་ཏེ་ནོག་ལ་ལེ་ཀོན་སེབ་པོ། ཏེ་ནེ་ཨི་བོ་ཉེ་རང་ཀོག་ཞིག་གཟིགས་འདུག། ང་ཏང་ལ་དྭགས་སི་ན་པོ་ཊེན་ཤལ་བོ་ཀོག་ཞིག་གཟིགས་འདུག་ཡ་ཡོང་ཅེས་ཤ་ནེ་ཡུཐ་གུན་ནི་ཕི་ཨོ་པོར་ཅུ་ནི་ཊིས་པོ་ཀ་ཟུག་ཞིག་འདུག་ལེ་ཨིན་ན་ལེ། ངའི་བསམ་པ་ཅི་ཨི་ཙོགས་ཕིལཌ་ཅིག་ཅི་སོ་མེག་བིང་ན་ང་ཏང་ཨོཕ་ཀོརས་ཨིན་ན་ཨེམ་པློའི་མེནཊ་ཇེ་ནེ་རེ་ཤན་འོ་མ་མང་པོ་ཆ་ནོག་ལ། ང་ཏང་ཇེ་ནེ་རེཊ་ཆ་ནོག། ཅི་ཏོང་ཞིག་བེ་པ་ན་ཕན་ལ། གཉིས་པ་ད་རེ་ཌི་ཡོ་ཁོ་རང་ང་ཏང་ཨི་རུ་མི་མང་པོས་དག་ས་ད་ཡང་སན་ཅེས་ལ་མི་མང་པོས་ང་ཏང་ཨི་ཟུག་ཆ་ནོག་ལེ་ནི་ཉན་ནོག། མ་ལི་སི་ནར་བེས་པོ་ང་ཏང་ཡུཐ་པོ་མ་རེ་ང་ཡོང་ང་ནོག་བསམ་མ་ནོག། ཅི་ང་ཏང་ང་ཏི་ཁོ་རང་ཨི་ཀ་ཨིན་ཊར་ནེཊ་ཏི་ཙ་པིག་ཨི་ཟུག་ང་ཏང་ཨིན་ཊར་ནེཊ་ཏི་ཨེག་སེས་པོ་དེ་ཙམ་ཞིག་ཡ་ལེ་ཇ་ག་ཚང་མའི་ཀ་མེད་ཀྱག་ཧ་ལེ། དེ་ཕི་མེད་པ་སང་རེཌ་FM ཙོགས་སུ་ངས་དེ་ཕི་མ་རྒྱ་ལ་ཨི་ཟུག་ཆ་ནོག་བསམ་མ་རག། ཅི་ཟེར་ན་ང་ཏང་ཨི་ཀ་ཀ་ཌེ་ཊ་མེད་ནང་དེ་ཀ་ང་ཏང་ལུ་ན་ཡ་ལ་དྭགས་སྐོར་ལ་ཨབ་ཌེཊ་ཨིན་འགྲོ། འོ་དེ་ཐོག་ང་ཏང་ཉན་ཅེས་ལ་ཐོབ་ཅེས་ཨིན་ནོག། དེ་ནེ་ཡུཐ་ན་བེ་སིས་ཨ་ཝེར་ནེས་ཡོད་འགྲོ་ཡ་ང་ཏང་སི་ཊུ་ཌེནཊ་བེས་ཅ་ལག་ཅིག་ཨབ་ཌེཊ་བཏང་ཅེས་ཨིན་འགྲོ། དེ་ཚང་མ་ང་རེཌ་FM བརྒྱུད་དེ་ང་ཏང་ཨི་ཟུག་ཅོ་ཉན་དུ་ནོག་ཧ་ལེ། དེ་རིང་མཉམ་པོ་མཉམ་པོ་ད་ཁོ་ནི་ཨི་ཀ་ན་དག་ས་ང་ཡ་ཁ་ཅིག་མ་ནེ་མེད། ད་སྟིང་ནེ་ཨི་ཀ་ཨོཕ་ཀོརས་ཁོ་རང་ཀམ་པ་ནི་སོང་པ་ནེ་ཕན་ལ་ཨི་ཀ་རེ་ཝེ་ནིའུ་བེས་སི་པོ་ཊེན་ཤལ་ཅང་ལྟ་དགོས་ས་ལེ། དེ་བོ་རྒྱ་ལ་རྒྱ་ལ་ཆེན་ཁོ་ནི་ཨི་ཟུག་པང་ཨེ་ཛ་ཨེམ་པློ་ཡི་ཟང་བ་རེ་ཅོ་ཅེས་སི་ཁོ་ནི་བསམ་པ་འདུག་ལེ། དག་ས་ཨི་བེ་ནང་ཁོ་ཨ་དེ་ནེ་ཉེ་ཞ་ཙོགས་ཨར་ཊིསཊ་ནང་མིའུ་ཟི་ཤན་མ་མང་པོ་ཞིག་ཡོད་འགྲོ་ལ་ས་ན་མ་མང་པོ་ཡོད་དེ་ནོག་ལེ། འོ་ན་ལེ་འོ་ན་ལེ། ཁོང་ཨེ་ཕི་ཨོ་པོར་ཅུ་ནི་ཊིས་ཀོག་ཞིག་འདུག་ལེ་ཨི་ཙོགས་ལེ། འོ་དག་ས་ངས་གོ་མ་ཟེར་མ་ལེ་ཨི་མེན་བོ་ཁོ་རང་ང་ཕེ་སི་ནེཊ་ཆ་ཅེས་པོ་རེཌ་FM ན་འོ་ན་ཨིན་པི་ལེ། ཅི་ཟེར་ན་ང་རང་མིའུ་ཟི་ཤན་ཅིག་ཨིན་པ་ནོ་ཕན་ལ་ང་ཡ་ཧ་མེ་ཤ་ཨིན་ན་པྲོབ་ལེམ་བོ་ཆ་པིན། དག་ས་ང་ཡ་ལུས་ཅོ་ནང་དུ་པུ་ར་ང་ཡ་ཨེ་ཛ་ཨན་ཨར་ཊིསཊ་ཁུ་རི་ཁར་ཆ་ཁུར་ཏེ་ནོག། ན་ང་ཡ་སྤོན་སར་ཅིག་ཐོབ་པ་མ་ནོག། ན་ང་ཡ་མ་ཏལབ་ཡང་ཇེ་སེ་ཡང་རྒྱ་གར་ན་ས་ན་ཏང་ཊི་སི་རི་སི་འགྲོ་ཡ་པར་ཊི་ཀུ་ལར་པྲོ་ཌག་ཤན་ཀམ་པ་ནི་ཞིག་གི་ཟུག་ཆ་ནོག་ཧ་ལེ། ཡ་མ་ཏལབ་ཁོ་ནི་པུ་ར་སྤོན་སར་ཅོས་ཏེ་ཁོ་ནི་པུ་ར་པྲོ་ཌིའུས་ཅོས་ཏེ་ནོག། ཨིན་ན་ང་ཡ་ཨེ་ཛ་ཨན་ཨར་ཊིསཊ་ང་ཡ་རང་ཁུ་ར་ནོག་ལེ། ཡང་མི་ཚང་མ་འོ་དང་རོ་ཊུལ་ཅོ་ཅ་དུ་ཀི་ཡུ་ཊུབ་གི་ར་མ་མང་པོ་གྱོང་འགྲོ་དེ་ཡང་མེད་དེ་ནོག་ལེ། ཡུ་ཊུབ་ང་ཡ་ཕི་སུ་མི་ཌི་ཡམ་ཞིག་ནོག། ང་ཡ་ཨར་ཊིསཊ་ཚང་མ་པེ་ནེ་གྱོང་ཟེར་ན་དེ་ཚང་མ་ང་ཡི་ཤོ་ཟིག་ག་ནོག་ཚོ་ན་ང་ཡ་གིག་ཅོ་འགྲོ་ང་ཡ་ཨིན་ན་ཟོ་ཨི་ཟུག་ཆ་འགྲོ་པེ་ནེ་སོརས་པོ་ཏོན་ནོག་ལེ། ཡ་ང་ཡ་རེ་ཟུ་མི་ཙོགས་ཤིག་ཡ་ང་ཡ་མི་ཚུགས་པེ་ལེབ་ཅེས་སི་ཕི་ཡ་ང་ཡ་མི་ཚུགས་པ་ལེབ་ཅེས་ཙོགས་ཤིག་མ་ནེ་མ་ནོག་ལེ་ཡུ་ཊུབ། ད་ས་རེཌ་FM བོ་རེ་ཌི་ཡོ་ཁོ་རང་བོ་ཁོ་རང་ཡང་མི་ཌི་ཡམ་ཆེན་མེག་སོང་པ་ཙང་མི་མང་པ་ང་ཏི་ཀ་འོན་ལ་ཨིན་ཊར་ནེཊ་ཨེག་སེས་མེད་ནང་དེ་མི་ཚུགས་པ་མ་ང་ཡ་འོ་ནི་ཨརཊ་བོ་ལེབ་ཅེས་སི་ཕི་ཡ་མ་ཨིན་ན་པོ་སི་བི་ལི་ཊི་འདུག་ཨ་ལེ། དེ་ཕི་ཡ་ང་མིའུ་ཟི་ཤན་ཕི་ཡ་དེ་ཕི་ཡ་ལྡེ་ཨིན་ནོག་བསམ་མ་རག། མཉམ་པོ་མཉམ་པོ་ང་ཡ་སུ་རི་ལུ་ཡོད་ན་ཇེ་སེ་ངའི་ལུ་ཡོད་ན་ཡ་ཡང་ཨར་ཊིསཊ་ཞིག་ལུ་ན་ང་ཡ་དག་ས་ལ་དྭགས་སི་ནེ་ཁ་ནི་མ་ཨར་ཊིསཊ་མང་པོའི་ཀ་ན་ཡ་ལུ་ཁྱོངས་ཏོ། དེ་ནེ་ཁོང་ལ་ཨི་ཀ་ཧི་སབ་ལ་སི་ཊ੍ರೀམ་བེ་སི་ཀ་ཙམ་ཞིག་ཁོང་ནི་ལུ་འགྲུལ་ལ་དེ་ཧི་སབ་ལ་རེ་ཝེ་ནིའུ་ཁོང་ལ་མ་ཏལབ་ཨེ་ཛ་རི་ནིའུ་མ་རེ་ཤན་ནང་འོ་དེ་ཀ་ན་ཐོབ་ཅེས་སོ་ཡོད་པ་དང་ཕའི་ནན་ཤལ་ཐོག་ཨང་ཚ་པིག་རྒྱ་ལ་སོང་ཏེ་ནོག་ལེ། མཉམ་པོ་མཉམ་པོ་ང་ཡ་ཨརཊ་པང་མི་མང་པོའི་ཀ་ལེབ་ཅེས་ལ་མ་ལ་སོང་ཏེ་ནོག། ཅ་ལུ་ཨིན་ན་སིརཕ་ཧིག་ཅིག་པོ་པུ་ཅེས་ཨིན་མ་ནོག་ལེ། ཨིན་ན་སོ་མ་ཨིན་ན་ཡ་སོ་མ་ཨར་ཊིསཊ་ཞིག་ཡོང་ན་ཁོང་ནེ་ད་ང་རི་ཨེ་ཛ་མིའུ་ཟི་ཤན་སོང་པ་ཙང་ངའང་ཁོང་ལ་དེ་ན་པྲོ་པོ་ཟལ་བོ་ཀུན་གྱི་སོ་མ་ཨར་ཊིསཊ་ནང་ཨིན་ཊར་བིའུ་ནན་ཏེ་ཁོང་མཉམ་པོ་ཁོང་ནི་ལུ་ནང་རེ་ཌིའོ་ཀ་པུ་ཅེས་སི་མ་ཏལབ་སྐབས་གཏོང་ཟེར་ཁོང་ནི་ཏོ་ཐིག་རག་ཟག་པིན་ལེ། ང་དེ་ཕི་ཡ་མིའུ་ཟི་ཤན་ཕི་ཡ་མ་ཡང་སྐབས་ཆེན་མེ་གི་ནོག་བསམ་མ་རག། ཕེ་སལ་ལེ་དེ་ནེ་ང་ཏང་ལ་དྭགས་སི་ནང་ད་བུད་ཀ་ནི་ལོ་ངོ་ནེ་ང་ཏང་ཨར་ཊིསཊ་མ་མང་པོ་ང་ཏང་ཡང་ཁ་སྐ་ཡང་གར་ཇེ་ནེ་རེ་ཤན་སྐྱོད་དེ་ནོག། དེ་ནེ་དེ་ནང་ལུ་ཁན་ཁ་སྤ་ད་ཨི་ཙོགས་སི་རེཌ་FM ཡོང་ཅེས་སི་ང་ཏང་མིག་ཇི་ང་ཏང་ཡོང་ཅེས་པོ་གོ་མ་རང་ཉེ་ཞ་ཚང་མའི་ཕི་ཡ་ཡུ་པི་ལེཊ་ཕོམ་ཆེན་མོ་ཅིག་ཅིག་ཐོབ་སེ་ནོག་ཡ་ཨི་སང་ངན་ལ་ང་ཏང་ཨིན་ན་སྐབས་ཡོད་དེ་ནོག་ཀོག་ཤིག་མོལ་ལེན། སྐབས་ཏ་མ་མང་པོ་ཨིན་ནོག་ལེ། ཇེ་སེ་ང་ཏང་ཀལ་ཅར་ཨེ་ཀེ་ཌེ་མི་ཨིན་འགྲོ། ཡ་ང་ཏང་མ་ཏལབ་ཨི་ཀ་ཕེས་ཊི་ཝལ་ན་རུ་པ་ཕེས་ཊི་ཝལ་ཨིན་ནོག། དེ་ཟུན་ན་ང་ཏང་མ་ཏལབ་ཨར་ཊིསཊ་ཇེ་སེ་ང་ཡ་ཙོགས་མ་མང་པོའི་ཀ་སྐབས་ཐོབ་སེ་ན་ལེ། མ་ཏལབ་ཨིན་ན་ཟ་ཡང་གོ་མེནཊ་ནི་ང་ཏང་ཨི་རུ་ཨི་ཟུག་ཆ་ན་དག་ས་ལཱསཊ་མན་ཐ་ང་ཏང་ཨི་ཀ་ཨིན་ཊར་ནེ་ཤ་ནལ་མིའུ་ཟིག་ཕེས་ཊི་ཝལ་སོང་ལེ། དེ་ན་ང་ཡ་བེནཌ་ལ་དྭགས་སི་བེནཌ་མ་མང་པོའི་ཀ་སྐབས་འོ་ཙོགས་ལ་སྐབས་ཏ་མང་པོའི་ཐོབ་ཨིན་ནོག་ལེ། མ་ཏ་ང་ཡུ་ཨེ་ཌི་ཤ་ནལ་ཅིག་ཨིན་ནོག་བསམ་མ་རག་པ། རེཌ་FM བོ་གྱུར་ཏེ་ཡང་ཨིན་ན་མ་མི་མ་ཐོབ་ཅེས་ཀ་བའི་ཀ་ཨིན་ཊར་ནེཊ་ཨེག་སེས་མེད་ནང་ཨིན་ན་ན་ཉེ་རང་པེ་ནེ་བཏང་དགོས་བསམ་མ་ནོག་ལེ། ཉེ་རང་ང་ཡི་ལུ་ཉན་ཉིན་ན་ཡ་ཨར་ཊིསཊ་ཞིག་ལུ་ཉན་ཉིན་ན་ཉེ་ཞ་ཀོལ་ཅོས་ཏེ་ཅབ་ང་ཡུ་ཉན་ཉིན་རག་ཟེར་ན་མི་ཚང་མ་ཉན་ཅེས་ལ་ཐོབ་ཅེས་ནོག་ལེ། ངས་དེ་ཕི་ཡ་མ་ཙ་པིག་ཨི་ཟི་ཨེག་སེས་ཙོགས་ཤིག་ཟེར་རང་ལེ། ཡང་ཀོ་སི་ཅན་ཅིག་ཅིག་ཕེ་སལ་ལེ་དག་ས་ཉེ་རང་ཞུ་བ་ཙོགས་ལ་ཨིན་ཌི་པེན་ཌེནས་ཞུས་པ་སང་ཅེ་ལེན་ཇེས་མང་པོ་ཡོང་འདུག་ཨར་ཊིསཊ་གུན་ལ་ལ་ལེ། ཨོ་ལེ། ཕེ་སལ་རང་ངི་སིང་གིང་ཀ་རི་ཡར་རི་ནང་ཁོ་ག་དེ་ནེ་དག་ས་ཚོགས་པ་མོསཊ་ཊྲན་སི་ཕོར་མིང་ཕེས་ཤིག་ཡ་མ་ནེ་ཨི་བེ་ན་ཅེན་ཇི་ཞིག་ཡ་ཉེ་རང་མེ་མོ་རེ་བལ་མོ་མེནཊ་ཅིག་ཅི་ཡོད་ལེ། ངའི་མ་ཨི་ན་ཟོ་ད་མ་མེ་མོ་རེ་བལ་ན་ཡ་མ་ལའིཕ་ཅེན་ཇིང་ད་མོ་མེན་ཊ་ད་མ་མང་པོ་ས་ལེ། ཆེ་ན་མིའུ་ཟིག་པོ་ཁོ་རང་ལ་དྭགས་ས་ད་རུང་ཨི་ནི་ཤལ་ཕེ་ཞིག་ད་དག་ས་ད་རྒྱལ་ལ་སོང་དུ་ནོག་ལེ་མ་ཀུ་ཆ་ཏག་བཊ་ཏེ་སང་ཧན་ལ་ཡུ་མ་ཨི་ནི་ཤལ་ཕེ་ཞིག་ན་པ་ཙང་ཨི་ན་ཟོ་ད་མ་ཧར་ཐོག་ག་ཨི་ཟུག་སོང་ན་ཡ་རི་ཀོར་ཌིང་ངི་ཐོག་ག་ཨིན་འགྲོ་ཡ་ཨི་ཟུག་གི་ཐོག་ག་ཨིན་འགྲོ། བཊ་མེན་པོ་ད་ལའིཕ་ཅེན་ཇིང་ཙོགས་ཤིག་ཟེར་ན་ངའི་བསམ་པའི་ན་ངའི་ལུས་ཤར་ཕྱོགས་ཟེར་ཁན་པོ་ང་ཚོར་རག་ལེ། ཆེ་ཟེར་ན་མི་མང་པོ་གི་ལ་དྭགས་སི་མི་མང་པོ་གི་ཨིན་ན་ནམ་ཨིན་ན་ངའི་ལུས་བཏང་ཟ་ན་ལ་དྭགས་སི་ལུས་བཏང་ཟ་ན་ཨིན་ན་ཁོ་ནོ་ཤ་ནང་འདུག་པིན་གི་ལ་དྭགས་སི་ལུས་བཏང་ཟེར་ཀ་རེ་ལེ་བ་ནོག་ལ་དྭགས་སི་ལུས་ཉན་ན་མ་ནོག་མི་མང་པོ་ང་ཏི་པོ་པུ་ལེ་ཤན་པོ་རང་ཉིས་སོང་ཡོད་ཀྱག་ལ་དྭགས་ས་འོ་དོ་ཧ་ལམ་20་ལག་ཐལ་བིའུ་སོང་ཟེར་ཏེ་འོ་དེ་ལུས་པ་ཙང་ངའི་བསམ་པ་རག་གི་ལེང་གུ་ཨེཇ་བོ་བེ་རི་ཡར་ཞིག་མ་ནོག་ང་ཏང་ང་ཏི་ལ་དྭགས་སི་ལུས་ན་འོ་དེ་པོ་ཊེན་ཤལ་བོ་ཀྱག་ང་ཏི་ལ་ལུས་ཁོ་རང་ལྡེ་མོ་ཡོད་ན་ཡ་ང་ཏི་ལུས་ཨ་པི་ལིང་ཞིག་ཡོད་ན་ངའི་བསམ་པའི་ན་ང་ཏང་ཇེ་སེ་སི་པེ་ནིཤ་ལུས་ཉན་ཁན་ཙོགས་ལ་ཡང་ལུས་ཉན་ཁན་ཙོགས་ལ་སྐད་པོ་ཧ་མ་གོ་ནང་མིའུ་ཟིག་པོ་ཁོ་རང་ it can go beyond boundaries ཡ་མེ་ཡོད་དེ་འོ་དོ་ཨིན་ནོག་བསམ་མ་རག་ལེ། ཏེ་བས་ང་འོ་དེ་ཕི་ཡ་ཨིའུ་ཡང་ངའི་ལའིཕ་ཨིན་ན་མ་ཤར་ཕྱོགས་པོ་ངའི་ལའིཕ་ཅེན་ཇིང་ཚོར་རག་ལེ། ཀ་ས། ཏེ་ནང་ཕེ་སལ་ལེ་ཏེ་ནེ་ང་ཏང་ཨི་རོ་ང་ཏང་རེ་ཌིའོ་སི་ཊེ་ཤན་ཡོད་དེ་ནོག་ཀ་བོའི་ཇེས་ཏེ་ང་ཏང་མི་མང་མང་པོ་ཞིག་ང་ཏང་ལུས་སན་ཅེས་ལ་ཐོབ་རང་ངེ་ཅང་ངུན་ཙོགས་ས་ལ་ད་རེཌ་FM་ན་ང་ཏང་གོ་མེ་ནི་ང་ཏང་ཨོལ་ཨིན་ཌི་ཡ་རེ་ཌིའོ་ཙོགས་སི་ན་ཀ་ཟུག་ང་ཏང་ཁྱད་འགྲིག་གི་ཀྱག་ཌི་ཕ་རེནས་ཡོད་ཀྱག་ཀ་ན། རེཌ་FM་ཨོལ་ཨིན་ཌི་ཡ་རེ་ཌིའོ་ཁོ་རང་ཨོལ་རེ་ཌི་ང་ཏི་ཀ་མ་ཨེས་ཊེབ་ལིཤ་ཞིག་ན་མ་སྟན་པོ་ན་མ་རྙིང་པ་ཨི་ཟུག་ཞིག་ནོག་ཧ་ལེ། ཀ་བོའི་ན་མ་སེ་ང་ཡ་ང་ཡ་ཟུག་མ་སྐབས་མང་པོ་ཐོབ་སེན་ཨི་ཟུག་ད་ཨིན་ན་རེཌ་FM་ཨིན་ན་ད་མེན་བོ་ཆོད་ཀྱག་ཨི་སོལ་ལི་ཁོ་རང་ལེ་ཁོ་རི་བེས་ན་མ་ལབ་ལེ་ཁོ་རི་བེས་ཅོས་སེ་ནོག་ལེ། ཇེ་ས་ད་ལེ་ང་ཏང་ཨབ་ཌེཊ་ཅིག་ཨིན་འགྲོ། ད་ཨིན་ན་ང་ཏང་མ་ལབ་ད་ང་ཏང་གོ་མེནཊ་ཅ་ལག་ཅིག་ཅི་ཡོད་ན་ང་ཏང་བེ་རི་ཡར་མང་པོ་ཡོང་ནོག་པ་ལེ། ཀི་ཨིན་ན་ང་ཏང་ཨི་ཙམ་ཞིག་མ་ནེ་ཆ་མི་ཉན་ཡ་ཨི་ཙམ་ཚུགས་པའི་ཊོ་པིག་གུན་ང་ཏང་ཆེ་ར་ཡི་མི་ཆོག་ད་རེཌ་FM་ནེ་ཨེཊ་ལིསཊ་ཏེ་ཨིན་ཌི་པེན་ཌེནས་པོ་ཡོད་ནོག་ལེ། ཅི་ན་ཁོང་ཁོ་རང་ཀོར་པོ་རེཊ་ཨི་ཟུག་ཞིག་སོང་པ་སང་གོ་མེནཊ་ནེ་ཨ་ཕི་ལི་ཨེ་ཊེཌ་མེད་པ་སང་ང་ཡང་ད་ཅི་ཏོང་ཞིག་ཅ་ལག་སྐོར་ལ་ཟེར་ན་ཡང་ང་ཏང་མ་ལབ་ཨེ་ད་མི་ཌི་ཡའི་པཱརཊ་ཅིག་ཨིན་ནོག་པ་ལེ། ད་རེཌ་FM་ཅི་ཨིན་ནམ་ཁོ་མི་ཌི་ཡམ་ཅིག་ཨིན་ནོག་ད་ཨིན་ན་ཏང་ཀོ་ཤན་ཅོ་ཅེས་སུ་འགྲོ་ཡ་སྤེ་ར་ང་ཏི་ཨི་ཟུག་ཞིག་བོར་ཅེས་ཟེར་ན་ངས་ཏེ་བས་མ་ལེ་ཨ་ན་ལྷ་མོ་རིག་ཨིན་ནོག་བསམ་རག་ཏེ་ནེ་གཉིས་པའོ་ང་ཏི་ལ་དྭགས་སི་ཨར་ཊིསཊ་ད་སོ་མ་སོ་མ་ལུས་ཚང་མ་ཨི་ཀ་རེཌ་FM་ལ་ཕུད་ཅེས་སི་མ་ལབ་མེན་པོ་ང་འོ་དེ་འོ་དོ་མ་ཚང་མའི་སང་ད་ཌི་ཕ་རེནས་ཆེན་མོ་འོ་དོ་ནོག་བསམ་རག་ཀ་ས། ཐུགས་རྗེ་ཆེ་ཕེ་སལ་ལེ། ཏེ་ནེ་ཉེ་རང་ནང་ཉེ་རི་ཊིམ་ནང་རེཌ་FM་ཚང་མ་ལ་ང་ཚེ་ཡོང་ཅེས་སི་ནི་ཕི་ཡ་ངེ་ཅེ་ལོན་ཅོ་ཅེས་སི་ཕི་ཡ་མ་བཀྲ་ཤིས་བདེ་ལེགས་ཨིན་ན། ཐུགས་རྗེ་ཆེ་འོ་ན། ཐུགས་རྗེ་ཆེ། ག་ལེ་ཏེ་ནེ་གཟིགས་མོ་པ་ལང་ཡ་ཚང་མ་ལ་ཡང་ལན་ཅིག་ཚང་མ་ལ་ཐུགས་རྗེ་ཆེ། ཏེ་ནེ་ངེ་ཚང་མ་ཡ་རེཌ་FM་ཐོ་རེ་14ཇུ་ལའི་ནེ་ཕར་ལ་སི་ཊཱརཊ་ཅེས་སི་ནེ་ཏེ་ནེ་ངེ་ཚང་མའི་ས་ན་ད་93.5 Red FM बजाते रहो।